ཀ་ས། རང་བཞིན་ནི་ང་ཏང་ལ་དྭགས་པའོ་ནི་ག་རུ་བཀའ་ཆོས་སལ་ནང་ཡ་བཀའ་སློབ་སལ་ནང་ཡ་གསུང་བཤད་སལ་ལེ་ནང་ཡ་ཁ་ཏ་ལམ་སྟོན་མཛད་དེ་ནང་ཉན་མ་ཧྲན་ཏེ་ཉན་ནུག་པ་རིན་པོ་ཆེ། ཀ་ས་ལེ་ཀ་ས། ཨིན་ནང་ལག་ལེན་པོ་ཉུང་འདུག། དེ་བོ་མ་ན་ཉེ་རང་ཞལ་ཏ་ཡིན་ནོག་ལེ། ད་ང་རང་ཡིན་ནང་དག་ས་དེ་ན་ས་མ་རག་ཀ་བོ་ལག་ལེན་པོ་ཙ་པིག་ཞིག་ང་ཏང་ཡིན་འདི་ཁ་ཉུན་སོང་སྟེ་མེད་ན་བསམ་ཀ་ཙོགས་ཤིག་ཀ་བོ་ཙམ་ཞིག་ང་ཏང་ཡིན་ཕི་ལོག་ནས་ཅོ་དཔེ་ཞིག་པ་ན་ལ་དྭགས་པའི་ལུགས་སྲོལ་ལ་བླ་མ་མཁྱེན་ཟེར་ཅེས་ཤིག་མ་ནི་རིང་མོ་ཞིག་དང་ཅེས་ཤིག་གི་ཁ་ལ་དེ་ནས་བླ་མ་མཁྱེན་ཟེར་ར་ཞིག་དང་མཉམ་པོ། དེ་ནས་མ་ན་སྙིང་རྗེ་ཟེར་ར་ཅིག་དང་མཉམ་པོ་མ་ན་རིང་མོ་མོལ་ལེད་ལེ། དེ་ནས་ཡིན་ནང་ཨ་ཧ་ཁྱིམ་གྱི་ཕི་ལོག་ཕེབས་པ་ཅིག་དང་མཉམ་པོ་དེ་ནས་བླ་མ་མཁྱེན་ཟེར་དང་སྙིང་རྗེ་ཟེར་ཅེས་པོ་ཚང་མ་མ་ཐུམ་ཆ་རུག་པ་ལེ། མ་ན་དེ་ནས་ཉགས་མ་ན་མེད་མཁན་ཅིག་གྱུར་འདུག་པ་ལེ། ཡིན་ནོག་ལེ། ད་དེ་རིང་ལ་དྭགས་ནང་ལ་ཡིན་ནང་འགྱུར་བ་མ་ཆེན་མོ་སླེབས་སེ་འདུག་ལེ། ཅི་ས་ནར་གོའི་ཐོག་ནས་མ་འགྱུར་བ་ཆེན་མོ་སླེབས་སེ་ཡིན་ནོག། དེ་ནས་འདི་བོ་ལ་དྭགས་སི་མི་མང་ཚང་མས་ད་ཆེ་འབྲིང་ཆུང་གསུམ་གོ་བ་བཞུགས་མཁན་ནི་ཡིན་འགྲོ་བར་ལ་བཞུགས་མཁན་ནི་ཡིན་འགྲོ་མཇུག་ལ་བཞུགས་མཁན་ཚང་མས་ཐུགས་སྣང་བོར་ཏེ་བདེན་པ་དག་ས་ཀ་ལི་མོལ་མཁན་ནང་བཞིན་ང་ཏང་ལ་དྭགས་པ་བདེན་པ་ང་ཏང་ཡི་བཀའ་ཆོས་གང་བང་མ་མང་པོ་ཞིག་ཞུས་སེ་འདུག། དེ་ནི་འདི་ཚང་མ་ང་ཏང་ལག་ལེན་ལ་ཁྱོངས་སེ་དང་དེ་རིང་དུས་སི་ཁ་ད་རུང་དམིགས་བསལ་ལས་དང་དེ་རིང་དུས་སི་ཁ་ང་ཏང་བྱམས་སྙིང་རྗེ་དགོས་ཤེས་མ་ཁག་ཆེན་འདུག། དང་དེ་རིང་ཨི་ཟུག་གི་དུས་ལ་དང་དེ་རིང་དུས་ལ་ང་ཏང་བྱམས་སྙིང་རྗེ་པོ་ནམ་དགོས་ཤེས་ནོག་ཟེར་ན་ཚང་མ་རྒྱལ་ལ་ཡོད་པའི་དུས་ལ་དེ་ནི་ཁོ་དེ་ཙམ་ཞིག་ཅོ་ན་ཅོ་ས་མེད་ཀྱག་ཅོ་ས་མེད། ད་བདེན་པ་དགོས་པོ་ད་དང་དེ་རིང་དགོས་སུ་འདུག་བ་ལེ། དང་དེ་རིང་བདེན་པ་དེ་ནི་ང་ཏང་ཡི་ཆོས་པོ་དེ་ནི་ལག་ལེན་ཁ་ཁྱོང་ཉན་ན་དེ་ནི་མ་ན་ཏྲ་རྒྱལ་ལ་ཡིན་ནོག་བསམ་མ་རག་ཀ་སང་། རིན་པོ་ཆེ་མཁྱེན་སྣང་ཡི་སྤྲུལ་ནའང་མེད་དུ་འཇུག་ཡ་ངས་བསམ་པས་ན་ཡང་སྔོན་ལ་སྣང་ཡི་ན་མེད་དོ། ཡང་ང་ཏང་ཡི་ཟེར་མི་ཤེས་མཁན་སྨྲ་མ་ཤེས་མཁན་དེ་ནི་སེམས་ཅན་དུད་འགྲོ་མང་པོ་ཞིག་སུ་མེར་བདག་མེད་ཀུན་ལ་ཉ་ར་ཟ་དེ་ནང་ཡི་ནང་ཡང་ནང་བདེ་མོ་ཞིག་ཟ་དེ་དེ་ནང་ཧྲ་སྐྱོང་དང་ཡིད་ཚིམ་པོ་ཆེན་འཇུག། དེ་ནི་དེ་བོ་ལ་མི་མང་ལ་ཅི་མོལ་ལེ་ཉེ་རང་ཀ་ཟུག་ཞིག་ངེས་ཤེས་མཛད་མཁན་མི་ཀ་མི་མང་སི་ཀ་ཡང་སྣན་མ་ཞིག་མཛད་དགོས་ཤིག་འདུག་འོང་ལེ། ཀ་ས་ལེ། ད་འདི་བོ་གཙོ་བོ་ཞིག་ནི་ད་ཅི་གོང་ལ་ཞུ་མཁན་ནང་བཞིན་ལ་ང་ཏང་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་མཁན་པོ་ད་ love into action། ཀ་ས་ལེ། ཨ་ལ་ཨེག་ཤན་ནི་ཁ་ཁྱོངས་སེ་བསྟན་ཏེ་ཡིན་ལེ། དྲང་པོ་ཞུས་ན་ད་སྐུ་མདུན་ནི་སྐྱབས་མགོན་རིན་པོ་ཆེའི་ཐུགས་སྨོན་འདི་ཟུག་ཞིག་ཡིན། ཀ་བོ་ད་བྱམས་སྙིང་རྗེ་ཟེར་ཏེ་ཁ་ནས་ཟེར་རེ་འདུག་ན་འགྲིག་ཅེས་ཡིན་ཅེས་མི་འདུག། ད་སྟོན་དགོས་འདུག་མོལ་ཏེ། སོང་པ་ས་ད་ང་ཏང་འདི་ནང་ནས་ཀྱང་ང་ཏང་དག་ས་ནང་ཡུལ་ལ་ཉེ་ཞ་ཚང་མས་དག་ས་ཀ་ལི་མོལ་མཁན་ནང་བཞིན་ལ་ཡོད་ཀྱག། དེ་ཀ་སེམས་ཅན་མ་མང་པོ་ཞིག། དེ་ནི་འདི་བོ་གཙོ་བོ་ཅི་ཡིན་ཞུས་ན་ད་ང་ཏང་ཚང་མ་གཅིག་གི་ལ་དྭགས་སི་ཡུལ་ལ་ལ་དྭགས་ཙོགས་ཤིག་ལ་དཔེ་བོར་ན་ལ་དྭགས་ཀྱི་ཡུལ་ལ་ཞི་བདེ། ལ་དྭགས་ཡུལ་ལ་སྐྱིད་པོ་བདེ་བ་ཞིག་དགོས་ས། ང་ཏང་མི་གཅིག་པོ་སི་སྐྱིད་པོ་ཡིན་སྐྱིད་པོ་ཆ་བ་ཞིག་གིས་ང་ཏང་ལ་དྭགས་ཡུལ་ལ་ཞི་བདེ་ཟེར་ཡ་མིན་ནོག། ལ་དྭགས་ཡུལ་ལ་ཞི་བདེ་དགོས་ན་ཡུལ་ལི་ནང་ང་གནས་པའི་དེ་ནི་སེམས་ཅན་ཚང་མ་མ་ཚད་པའི་དེ་ནི་ང་ཏང་ཅི་ཞུ་དགོས་ཤེས་སོ་ད་རྟ་བོང་བུ་བ་ལང་མ་ཚད་པའི་བྱ་བྱིའུ་ཚང་མ་མ་ཚད་པའི་ང་ཏང་ཤིང་སྟོན་ཐོག་ཞིང་ཤིང་མེན་ཏོག་འདི་ཚང་མ་ལ་དེ་ནི་བདེན་པ་དེ་ནི་ཆུ་ཐོབ་ས་ལ་ཆུ་ཞིང་ད་ཨ་ལ་རླུང་ཐོབ་ས་ལ་རླུང་མེ་ཐོབ་ས་ལ་མེ་དེ་ཟུག་བཅོས་སེ་ང་ཏང་ཡིད་ཚིམ་པ་ཞིག་བྱུང་ན་དེ་ནི་བདེན་པ་ང་ཏང་ལ་དྭགས་དེ་ནི་མ་ན་ཞི་བདེ་ཟེར་མཁན་པོ་ང་ཏང་དག་ས་པིས་པིས་ཞི་བདེ་ཞུ་བ་ནོག། པིས་ཟེར་མཁན་པོ་ང་ཏང་མི་ཁ་ཤས་ཤིག་ག་པིས་ཡོང་སྟེ་ཨ་དུད་འགྲོ་ཚང་མ་ལ་པིས་མེད་ན་ཨི་འཛམ་གླིང་ཞི་བདེ་འགྱུར་ཅེས་མེད་ནོག། ལ་དྭགས་ཀྱང་ཞི་བདེ་འགྱུར་ཅེས་མེད་ནོག་བསམ་པ་སོང་པ་ས་ཞི་བ་བདེ་བ་ཡོང་དགོས་ས་ཚང་མ་ཞི་བདེ་ཡོང་དགོས། སོང་པ་ས་འདི་སེམས་ཅན་པོ་ཡང་འབྲེལ་བ་ལོགས་སུ་ཡོང་ཤེས་སི་བརྩོན་འགྲུས་དེ་ན་ཡིན་ལེ། ཨོ་ལེ། དེ་དང་མཉམ་པོ་དེ་ནི་ད་དག་ས་མི་མང་གི་ཕྱོགས་ནས་ཡིན་ན་ཡང་དེ་ནི་འདི་ཁ་ཙ་པིག་ཞིག་ཐུགས་སྣང་བོར་ར་མཛད་དེ་དེ་ནི་ང་ཏང་ཡིན་ཅི་ནང་ཡུལ་ལ་ཡོད་པའི་ང་ཏང་རང་གཅིག་པོ་མན་པ་ཡང་མི་མང་ཚང་མས་ཡིན་ན་ཡང་དེ་ནི་འདི་ཁ་ཙ་པིག་ཞིག་ང་ཏང་ཡིན་ཁྱི་ཀུན་ལ་ཡིན་ནའང་དཔེ་ཞིག་པ་ན་ང་ཏང་ལ་དྭགས་ལ་ཁྱི་དཀའ་ལས་དཀའ་ངལ་བར་དོ་མ་མང་པོ་འདུག། ཡིན་ནའང་དེ་ནི་འདི་ནང་ནས་ཀྱང་དེ་ནི་བརྒྱ་ཆ་70 80 ཙམ་ཞིག་ང་ཏང་མིའི་ནོར་འཁྲུལ་ཡིན་ནོག་བསམ་མ་རག་ལེ། ཁྱི་ཀ་ཨི་ཟུག་ཙམ་ཞིག་ཡོང་ཤེས་པོ་སྔོན་མ་ཡིན་ན་ང་ཏང་ལ་དྭགས་ནང་ཁྱི་མི་ཟ་མཁན་ནི་ལོ་རྒྱུས་ཡང་སོང་། དེ་ནི་འདི་བོ་ཚང་མ་ང་ཏང་མི་བོ་མ་ན་ཁྱི་ཡ་སོག་པོ་སོང་སེ་ང་ཏང་མི་ཞིག་ཡིན་ནའང་དེ་ནི་མི་གཉིས་མཉམ་པོ་འདུག་ག་ན་ཁོ་ཞག་དང་ཁོ་ཨ་སོག་པོ་ཟེར་ནས་འདུག་ན་ཞག་ཅིག་ཁོའང་འུ་ཐུག་སེ་ཁོའང་འགྲམ་ལྕག་ཞིག་བཏང་ན་ལ་དཔེ་འདི་ནང་བཞིན་ཡིན་ནོག་གོ་ལེ། ཞག་དང་རྡོ་བ་ཅིག་རྒྱབ་ཅེས་ཤིག་དང་ཤིང་ཞིག་རྒྱབ་ཅེས་ཤིག་མ་ནི་ཁྱི་ཞིག་མཐོང་སེ་དེ་ནི་འདི་ཁ་ང་ཏང་ཡིན་ངའི་མཛའ་བོ་ཞིག་ཡིན་ནོག་བསམ་མཁན་ཞིག་ངའི་ང་ཏང་སེམས་ཅན་ཞིག་ཡིན་ནོག་བསམ་མཁན་ཞིག་དཀོན་པོ་ཙོགས་ཤིག་ཡིན་ཅེས་འདུག་ལེ། སོང་པ་ས་འདི་འབྲེལ་པོ་ཡང་ཞིག་ལོག་ཐུབ་ན་བསམ་སྟེ་རེ་བ་འདི་ཟུག་ཞིག་ཡིན། འདི་དང་མཉམ་པོ་དེ་ནི་ད་དང་དེ་རིང་ལ་དྭགས་ལ་དེ་ནི་ཡར་རྒྱས་སང་བསྟུན་པའི་དེ་ནི་ང་ཏང་སྐོར་གཡེང་པ་ཊུ་རིསྟ་མ་མང་པོ་ཞིག་སླེབས་པའི་ཅིག་དང་མཉམ་པོ་དེ་ནི་སེམས་ཅན་ཚང་མ་བདག་མེད་ལ་ཕངས། སེམས་ཅན་ཚང་མ་ཁ་ཤིག་ཤི་ཡིན་འདུག། ཁ་ཤིག་གི་མ་ན་བླ་མ་འཇིགས་རི་ཡང་འདུག་ག་ལ། ཁ་ཤིག་མ་ར་ངའི་རེ་བ་དེ་ཡིན། ང་ཏང་ལོ་མ་ན་བདུན་བརྒྱད་ཅིག་ 10 ཙོགས་ཤིག་ནང་ཁུག་བ་དེ་ནི་ལ་དྭགས་ནང་ཁུག་ལ་ཨ་ལ་མ་ན་སེམས་ཅན་མ་ན་ངའི་ད་ངའི་རེ་བ་ཡིན་ལེ། སྨོན་ལམ་ཡིན། ཀ་བོ་སེམས་ཅན་ བདག་མེད་དེ་སེམས་ཅན་ཟེར་མཁན་པོ་མ་ན་མི་མཐོང་ཅེས་ཤིག། ཚང་མ་སེམས་ཅན་ཅིག་ཡོད་ནི་ཕ་ལ་བདག་པོ་ཡོད་མཁན། ཨ་ལ་ཁོ་རྩྭ་བཏང་མཁན་ཆུ་བཏང་མཁན་ཞིག་ཡོད་ནི་མ་ནི་ཁྱི་ཞིག་ཡིན་ན་ཁོ་བདག་པོ་ཡོད་མཁན། བདག་མེད་དེ་སེམས་ཅན་ཟེར་མཁན་པོ་ལ་དྭགས་ན་མ་ན་མེད་ཀྱག་ཟེར་མཁན་ཅིག་ང་ཏང་ཆ་ཐུབ་ན་དེ་ནི་མ་ན་བདེན་པ་ང་ཏང་ཡང་འཛམ་གླིང་ན་མ་ན་ཡུ་ནིག་ཞུ་ན་མི་འདུག། དམིགས་བསལ་ཅིག་འགྱུར་ཐུབ་པ་ནོག། ད་ཙ་པིག་ཞིག་ཁག་པོ་ད་འདུག་པ་ཡིན་ན་ཡང་ད་ཀུ་ལེ་ཀུ་ལེ་ཀུ་ལེ་དག་ས་གཞུང་གི་ཕྱོགས་ནས་ཡིན་ནའང་ག་ཟུག་ཕྱོགས་ནས་ཚང་མས་ཡང་རོགས་དང་ད་རྒྱལ་ལ་མཛད་འདུག། དེ་ནས་ང་ཏང་སྦྱིན་བདག་ཚང་མས་ཡང་ཞབས་ཕྱི་རྒྱལ་ལ་ཞུ་རུག། ད་རུང་ཡིན་ནའང་རེ་བ་ཆེན་མོ་ཡིན། རིན་པོ་ཆེ་མཁྱེན་ནམ་ནམ་ང་ཏང་ཆོས་སྟོན་ཅིག་མཛད་འགྲོ། དབྱར་ཆོས་དགུན་ཆོས་ཡང་དེ་ན་ཙོགས་ལ་ནཱ་རོ་པ་དེ་ན་ཙོགས་ལ་བཀའ་དབང་བཀའ་ཆོས་སལ་པའི་རྟིང་མ་ན་མེད་ཁ་མེད་ལགས་སི་དཀར་རྩེ་ལོ་ཡང་ཞིག་ཡོང་དགོས་མོལ་ལ་མཛད་འདུག་པ། མ་བདེ་མོ་ཚོར་རག་པ་ང་ཞའོ་ལ་རིན་པོ་ཆེ་ཐུགས་དགོངས་སི་ན་ཀ་ཟུག་ཞིག། ཀ་ས་ལེ། ད་དེ་བོ་ཡང་གཅིག་ནི་ང་རང་ཡིན་ནོག། དེ་ནས་རྩ་བའི་བླ་མ་སྐུ་མདུན་ནས་ཡིན་འགྲོ། དེ་ན་ནང་བཞིན་ལ་ང་རང་ཡིན་ན་ད་ཅིག་སྔོན་མའི་བླ་མའི་རྣམ་ཐར་ཙོགས་སྔོན་མའི་ལོ་རྒྱུས་སི་ཙོགས་རྣམ་ཐར་ཙོགས་བླ་མ་རྒྱལ་བ་གོང་མ་རྣམ་པའི་མཛད་རྗེས་ས་དེ་ནས་ཆོས་བཟང་འབྲེལ་བ་ཞིག་ལྟ་ཟ་ན་ནམ་ཡིན་ན་དཀར་རྩེ་གླུ་དབྱངས་པོ་དེ་ནས་མ་ན་ང་ཏང་ཚོགས་ཤིག་ཕུལ་ན་ཚོགས་གླུ་ཟེར་ཏེ་དེ་ནས་ཚོགས་ཀྱི་གླུ་ཕུལ་དགོས། མ་ནས་ད་རྟེན་འབྲེལ་ཞིག་འགྲིག་ཡོད་དེ་འདུག་ལེ། དེ་ན་ནང་བཞིན་ལ་དེ་ནས་ཁོ་སྒྲིག་རིམ་ཅི་ཞིག་ཤོད་ན་དེ་ནས་མཇུག་པའི་ཁ་དཀར་རྩེ་གླུ་དབྱངས་ཀྱི་མཇུག་ཏུ་བཀྲ་ཤིས་ཕབ་ཟེར་ཏེ་དེ་ནས་མ་ན་ཚང་མས་མོལ་ལེན་ཅིག་དང་འདུག། དེ་ནས་རྒྱལ་བ་གོང་མ་རྣམ་པའི་ལོ་རྒྱུས་ནང་ལའང་དེ་ན་གསལ་པིན། དེ་ནས་མ་ན་ཨི་ཟུག་ཨི་ཟུག་ཞིག་རི་ཞིག་ལ་དེ་ནས་སྐྱོད་པིན། བླ་མ་ཨི་ཟུག་ཨི་ཟུག་དང་མཇལ། དེ་ནས་འདི་ཚང་མ་སྟིང་ནས་དེ་ནས་ཚོགས་འཁོར་ཕུལ་ཏེ་བཀའ་ཆོས་ཞུས་ཏེ་ཚོགས་འཁོར་ཕུལ་ཏེ་དེ་ནས་གར་བྲོ་འཁྲབ་སྟེ་དེ་ནས་མཇུག་བསྡུས་པིན་ཞུ་མཁན་མ་མང་པོ་འདུག་བ་ལེ། དེ་ནས་སྐྱབས་མགོན་རིན་པོ་ཆེ་མོལ་ལ་ར་མ་ན་རྩེས་གླུ་ཟེར་མཁན་པོ་མ་ན་གླུ་བཏང་ཅེས་པོ་མ་ན་ང་ཏང་རྟགས་རྟེན་འབྲེལ་ལས་ཕི་ཡ་མ་ཁག་ཆེན་མོ་ཡིན་ནོག། དམིགས་བསལ་ལས་དེ་ནས་ང་ཏང་ཡང་དོན་དག་གཉིས་ཡིན་ཏེ་ཀ་ང་ཏང་སྒྲིག་རིམ་ཅིག་བཅོ་ན་གཅིག་ནས་རྟེན་འབྲེལ་ལས། གཉིས་ནས་ལ་དྭགས་སི་རིག་གཞུང་པོ་མི་བརླག་ཅེས་ཕི་ཡ། ལ་དྭགས་སི་ད་འདི་ང་ཏང་ཡི་རྩེས་ཟིན་མ་འདུག་ན་འདི་པོ་དེ་ནས་ང་ཏང་ཡི་རྩེས་ཟིན་འདུག་སྟེ་དེ་ནས་ང་ཏང་ཡི་ན་ཆུང་ཀུན་ལ་མཐོང་བཅུག་སྟེ་ཤེས་བཅུག་ཅེས་ཤིག་ཡིན་ནོག་མ་ནི་འདི་པོ་ང་ཏང་ABCD་ཙོགས་ལབ་སྟེ་འདུག་ཅེས་ཤིག་ཁག་པོ་ཡིན་ཅི་འདུག་བ་ལེ། རྩེས་གླུ་ཟེར་མཁན་ཚང་མ། ཨི་ཤེས་རིག་ཕྱུག་པོའི་ཨ་མ་བོ་ཨ་བ་བོ་ཡ་ལྟག་ཨ་ཅོ་ནོ་བོ་དེ་ནས་སྐད་ཡིག་པོ་ཡིན་ནོག་པ། དང་དེ་རིང་ལགས་པ་འོ་ནི་སྐད་ཡིག་པོ་རྩ་ཡིག་རིན་ཅན་ཅོས་ཟེར་ནོག་ནང་མེད་ཅོ་ཟིག་ཟུག་རིན་པོ་ཆེ། ད་འདི་པོ་རྣམ་པ་སྣ་ཚོགས་མང་པོ་ཞིག་མཐོང་ཐུབ་ཡ་ལེ། ད་ཡིན་ན་ཡང་རྣམ་པ་སྣ་ཚོགས་མང་པོ་ཞིག་མཐོང་འདུག། ཡིན་ན་ཡང་དེ་ནས་ཤུགས་ཆེ་ཡ་རིགས་པོ་ཙ་པིག་ཞིག་སྣང་མེད་ཆ་མཁན་ཙོགས་ཤིག་མཐོང་འདུག། དྲང་པོ་ཞུས་ན། སོང་པ་སང་འདི་ཕི་ཡ་ང་ཏང་ཡི་སློབ་གྲྭའི་ནང་ཡིན་འགྲོ། དེ་ནས་གཙོ་བོ་པོ་ང་ཏང་སློབ་གྲྭའི་ནང་ཡིན་འགྲོ། དེ་ན་ནང་བཞིན་ལ་ང་ཏང་ཡི་ལས་ཁུངས་ཁག་གཞུང་གི་ལས་ཁུངས་ཁག་ཡིན་འགྲོ། དེ་ན་ནང་བཞིན་ལ་ཀ་ནི་ཀ་རུ་ཡིན་ན་ཡང་གཙང་མ་ཙ་པིག་ཞིག་ང་ཏང་རང་ཡིན་འདི་ཁ། དེ་ནས་མ་འོངས་པ་ང་ཏང་ད་གཞི་སྔོན་ལ་ཉིན་ཞུ་མཁན་ནང་བཞིན་ལ་སྟོན་རྒྱུ་ངོམ་རྒྱུ་དེ་ན་ཡིན་ཆེས་འདུག། སོང་པ་སང་འདི་བོ་ཙ་པིག་ཞིག་ང་ཏང་ཐུགས་སྣང་བོར་དགོས་ཤེས་མ་ཁག་ཆེན་མོ་འདུག། འདི་ཕི་ཡ་ང་ཏང་ཡིན་ད་རུང་ཡིན་ན་ང་རའི་ཕྱོགས་ནས་ཡིན་ན་ཅིག་གི་སྒྲིག་རིམ་རིགས་བརྩམས་ཏེ་མ་འོངས་ཕྲུ་གུ་ཀུན་ནི་ཕི་ཡ་ཙ་པིག་ཞིག་འདི་ཀ་ཨིན་ཊྲེསཊ་ཞུས་ན་མི་འདུག། དོ་སྣང་ཞིག་སླེབས་ཐུབ་ཅེས་སི་བརྩོན་འགྲུས་བཅོས། དེ་ནས་ད་རུང་ཡིན་ན་ཡང་ཚང་མས་བརྩོན་འགྲུས་མཛད་དགོས་ཤེས་མ་ཁག་ཆེན་འདུག་བསམ་མ་རག། སོང་པ་སང་ཙ་པིག་ཞིག་དེ་ཁ་སྣང་མེད་ཆ་མཁན་ཙོགས་ཤིག་མཐོང་འདུག་ལེ། ཀ་སང་། དུས་ཚོད་པའི་དགོངས་པ་བཏང་མི་ནུག་ཇུ། ང་མ་ཧྲན་ཏེ་འགྱོད་པ་རག་ཇུ། ཡིན་ནང་རིན་པོ་ཆེ་མཁྱེན་ངས་མ་ནི་དབང་ཞུས་ཅན་སྟིང་མཇུག་པའི་ཀ་དེ་ནས་མི་མང་ལ་བཀའ་སློབ་ཆུང་ངུ་འཇུག་དགོས་རྒྱལ་ཚ་ཇུ་ཞུ་ལེ། ཀ་ས་ཐུགས་རྗེ། ད་མི་མང་ལ་བཀའ་སློབ་ཞུ་ན་ངས་དུས་རྒྱུན་དུ་ད་ངས་དམིགས་བསལ་ཅིག་ཅང་ཞུ་ཤེས་མེད་ཀྱང་ལ་དྭགས་སི་མི་མང་ཚང་མ་ང་ཏང་ཐུགས་ཡན་ཅིག་དང་ཡིན་ནོག། ད་ངས་ཉེ་ཆ་ཚང་མ་ལ་ལ་དྭགས་སི་མི་མང་ཆེ་འབྲིང་ཆུང་གསུམ་ཚང་མ་ལ་བདེན་ན་ཞུ་ཅེས་ཡིན། དེ་ནས་ང་ཏང་ཡི་ཚང་མ་སྤྱིར་དེ་ནས་ང་ཏང་ཡི་མི་ཞིག་ཡིན་ནས་ཕ་ལ་ཡ་ནང་པ་སངས་རྒྱས་པ་ཡིན་འགྲོ་ན་ཆོས་ཤིག་ཡིན་འགྲོ་ཆོས་སི་སྐོར་ལ་སྤེ་ར་བཏང་དགོས་ཤེས་མི་འདུག། ཡིན་ན་ཡང་ང་ཏང་མི་ཞིག་ཡིན་ནས་ཕ་ལ་དེ་ནས་ང་ཏང་ཡི་དུས་རྒྱུན་དུ་དེ་ནས་མི་ཡི་དེ་ནས་མི་ཞིག་ཡིན་ནས་ཕ་ལ་མི་ཡི་དེ་ནས་ང་ཏང་ཅི་ཞུ་དགོས་ཤེས་སུ་ད་རྒྱན་ཆ། དེ་ནས་གཙོ་བོ་བོ་ཅི་ཡིན་ནོག་ཟེར་ན་དེ་ནས་མི་ཡི་རྒྱན་ཆ་བོ་དེ་ནས་སེམས་པ་བཟང་པོ་ཅོ་ཅེས་པོ་ཡིན་ནོག། ང་ཏང་ཡི་སུའང་ཅོ་མི་ཐུབ་པ་ན་དུད་འགྲོ་སེམས་ཅན་སུའང་ཅོ་མི་ཐུབ་མཁན་ཞིག་ང་ཏང་མི་ཡི་ཅོ་ཐུབ་ཅེས་ཞིག་ཡོད་ཀྱང་སོང་པ་སང་ང་ཏང་མི་ལ་རྣམ་ཤེས་པོ་རྣམ་རིག་པོ་མ་ན་རིག་པ་མི་འདྲ་བ་མང་པོ་ཞིག་ང་ཏང་སུའང་ཅོ་མི་ཐུབ་མཁན་ཞིག་ང་ཏང་ཅོ་རྒྱུ་ཡོད་མཁན་ཡོད་དེ་ནོག། སོང་པ་སང་དེའི་བོ་དེ་ནས་ང་ཏང་ཡི་ཙ་པིག་ཞིག་གི་དེ་ནས་ལས་ཐུ་བ་ཞིག་དང་སོག་པ་ཞིག་ཅོ་ཅེས་སི་གཅིག་པོ་ཞིག་ལ་མ་བཀོལ་ལ་དེ་ནས་དེའི་བོ་བདེན་པ་ང་ཏང་ཡི་ཙ་པིག་ཞིག་རང་དོན་དང་དེ་ནས་གཅིག་གི་རང་ཟེར་ཏེ་ང་གཅིག་པོ་ཞིག་དོན་ལ་མ་ཡིན་པ་ཙ་པིག་ཞིག་ང་ཏང་ཡི་གཞན་ཟེར་ཏེ་སེམས་ཅན་ཟེར་ཏེ་ཙ་པིག་ཞིག་གཞན་སེམས་ཅན་ལ་དྭགས་ཨ་ལ་དེ་ནས་ང་ཏང་ནང་པ་སྤྱི་ཡོངས་ཡ་ལེ་ཆོས་སྤྱི་ཡོངས་རིག་གཞུང་སྤྱི་ཡོངས་ཙ་པིག་ཞིག་ཐུགས་བསམ་རྒྱ་ཆེན་མོ་ཞིག་སལ་དགོས་ཤེས་སོང་པ་སང་དེའི་བོ་ང་ཏང་ཁྱོང་ཉན་ན་དེ་ནས་ཙ་པིག་ཞིག་ང་ཏང་ཡི་ཡུལ་ལི་ནང་ང་ཞི་བདེ་དེ་ནས་ཆར་ཆུ་དུས་སུ་བབ་པ་དེ་ནས་ལོ་ཕྱུགས་རྟག་ཏུ་ལེགས་པ་དེ་ནས་ལ་དྭགས་ས་སྐྱིད་པའི་ཉི་མ་ཤར་བ་དེ་ནས་རྒྱལ་ལ་ཆ་ཆེ་འདུག་བསམ་མ་རག། སོང་པ་སང་ངས་མང་པོ་མི་ཞུ། གཙོ་བོ་ཚང་མ་ས་སེམས་པ་ལག་མོ་མཛད། དེ་ནས་ཚང་མ་མཐུན་པོ་མཛད། ལ་དྭགས་སི་བཞུགས་སྒོ་བ་བཞུགས་མཁན་ནི་ཆེ་འབྲིང་ཆུང་གསུམ་ཚང་མ་རིགས་རུས་སི་དབྱེ་བ་མཛད་དགོས་ཤེས་མི་འདུག། ཡ་ལེ་མི་སྐྱོ་བོ་དང་ཕྱུག་པོའི་བར་ལ་དབྱེ་བ་ བ་མཛད་དགོས་ཤེས་མི་འདུག། དེ་ན་ནང་བཞིན་ལ་མི་མཁས་པ་དང་བླུན་པོ་བར་ལ་དབྱེ་བ་མཛད་དགོས་ཤེས་མི་འདུག། ང་དང་ལ་དྭགས་པ་ཚང་མ་དེ་ནི་སྐྱིད་ཅིག་སྡུག་ཅིག་ཅི་ཞིག་ཡིན་ནའང་ང་དང་ཚང་མ་གཅིག་སྒྲིལ་གཅིག་མཐུན་ནི་ཐོག་ནས་དེ་ནི་ང་དང་མཉམ་པོ་བཞུགས་དགོས་ཤེས་པོ་ཚང་མའི་སང་ཁག་ཆེ་ཤོས་དེ་ན་འདུག་ལེ། བཀའ་སློབ་ཟབ་མོ་སལ་ཅེས་ལ་སྙིང་ཐག་པ་ནས་ཐུགས་རྗེ་ཆེ། ཐུགས་རྗེ་ཆེ་ལེ།